အိန္ဒိယပြည်ဒီကကဘာပေါ်တွင်အမြင့်ဆုံးသောတောင်ထုပ်အနေဆုံးသောဌာနေအေးဆုံးသောနေရာအပူဆုံးသောနေရာမိုးများဆုံးသောနေရာမှဆ၍အနက်ဆုံးသောတောကြီးအကြီးဆုံးသောမြစ်ကြီးအင်းကြီးအိုင်ကြီးဂန္ဓရတို့ဖြင့်လိုလေသေးမရှိအောင်စင့်ငှဆုံလင်စွာတည်ရှိသည့်အတွက်ကြောင့်ကပိုက်ဆောင်ကဘာကလေးဟူ၍ပင်ပထဝီဝင်ဆရာကြီးများမှဲ့ခိုခဲ့ကြပူပါれအိန္ဒိယပြည်အလဲဘိုးတွင်တည်ရှိသောရာဇပုတ္တနာနယ်အတွင်း၌ကြောက်မက်ဖွယ်ရာသဲကန္နာယကြီးလည်းတည်ရှိပါれသဲကန္နာယဟူသည်မှာနန်းစဝင်တရေရှိသောတတဝါအကောင်မျိုးကိုမဆိုထားပြီးရုပ်ဝိဉ္စရိစောင့်ရသောမြက်ပင်တစ်ပင်စသည်တို့ပင်မတီနိုင်မဲအသက်ဟုသမျှရှင်းရှင်းကြီးကင်းကွယ်သည့်အပြင်မိသည့်အရက်ဒေသနှင့်မျှမတူအောင်အတန်အလင်းကင်းရှင်း၍အမြဲထဝရတိတ်ဆိတ်ခြင်းမကတိတ်ဆိတ်ရကကြောက်မက်ဖွယ်ရာကောင်းကြည်သည်သာပင်ဖြစ်ပါれတနေ့တနိုင်ယင်သဲကန္နာယအတွင်နေမင်းအပူချိန်သည်အထက်ကောင်းကင်မှမထောက်မညာရက်ဆက်စွာဖြန့်ဖြူးကျဲတွန်းလျက်ရှိစဉ်ဆရာဒုံလဘဖုံးလူစားရှိသောလူကြီးတစ်ယောက်သည်အထုပ်ကြီးတစ်ထုပ်ကိုပခုံးပေါ်တွင်ထမ်းလျက်လမ်းစလမ်းနာမမြင်ရသောကန္နာယခီးတစ်လျှောက်ပင်မန်းကြီးစွာရှောက်လျက်ရှိပါသည်အရှိအနောက်မြောက်စသောသုံးမျက်နှာတို့တွင်မျက်စိတစ်စုံတိုင်အောင်တဲပြင်ကြီးပကတိတောင်မရှိတောမရှိဖြစ်နေရာတောင်ဘက်မျက်နှာမူ၌ကကြောက်တောင်ကြီးတစ်လုံးသည်ပေပေါင်း300ကျော်400မြတ်မြင့်သည့်တန်အောင်ကောင်းကင်သို့ထိုး၍တက်နေပါれခီးတယ်မှာလဲတောင်ကြီးပေါ်သို့ရှေးသူရှူ၍လျှောက်လာခဲ့ရာအနီးသို့ရောက်တည်နေတဲ့ပြိုင်နက်ပခုံးပေါ်မှအထုပ်ကိုကြောက်တောင်ဤအရိပ်တွင်ချထားကအမောပန်းဖြီးဖို့ပြင်ဆင်နေပါတော့တယ်အထုပ်လဲမြေပေါ်သို့ရောက်တည်နေတဲ့ပြိုင်နက်လှုပ်လှုပ်ရွရွဖြည့်ရလာပြီးတခုသောအပေါက်မှဥကောင်းကလေးတစ်လုံးပြူထွက်လာပြီးလင်ဖို့ဖို့ရေငက်တယ်ရေပေးပါလို့တောင်းလေရနောက်တစ်ခဏ၌အထုပ်လဲပြေးသွားပြီးငါးနှစ်သမီးအရွယ်ခန့်ရှိကလမာလေးတယောက်သည်အထုပ်အတွင်းမှထွက်လာ၍ခီးတယ်ဤရင်ခွင်ထဲသို့ပြေးဝင်၍သွားပါတယ်ဖို့ဖို့ကလည်းရေပေးပါဆိုမကြားဘူးလားလို့ရင်ဘက်ကိုအသာတကြီးထူး၍တောင်းလေရခီးတယ်ကလည်းအေးအေးပေးပါမယ်ငါမီးပေးပါမယ်ဟိုးရှိနာရောက်တော့တောက်ရမယ်နော်အခုတော့ခဏနေဦးငါမီးကလိန်မာသားနဲ့လို့ဥကောင်းကလေးကိုပုတ်သက်ရင်ချော့မော့ပြောဆို၍နေပါတယ်သူအမီးဖို့တို့မှာကလွန်ခဲ့သောတလားကျော်လောက်ကတဲကန္နာယကိုဖျက်ကူးရန်ထွက်လာခဲ့သောခရီးသည်20ကျော်များအနက်မတိမပြောက်ဖဲကြံရိတ်ခဲ့သောခရီးသည်2ယောက်လည်းဖြစ်ပါれရှင်ခရီးသည်တစုမှာစားနေရိတ်ခါပြည့်စုံစွာဖြင့်ထွက်ခွာလာခဲ့ကြရာမှာကန္နာယအတွင်း၌ရန်ဖန်ရခါတိုက်ခတ်တတ်သောလေပူကြီးတိုးဝဲလိုက်တီတွင်ပါသမျှသောရေအိတ်များသည်ခန်းချောက်ကြကုန်မည်ပထမ၌ကလအုပ်များကိုတက်၍ဝင်းပိုက်ထဲမှရေကူရေကိုထောက်ယူဆက်ထုတ်ယူတောက်သုံးကြပါれကလအုပ်များကုန်သွားပြီးနောက်ရေရှိသောအိုအေစစ်စခန်းသို့ခြေချင်းလျှောက်ကြပါတော့လေမျက်စိလည်းလမ်းမာ၍စခန်းသို့မရောက်နိုင်မဲရေငဲမတော်ဝေဒနာနှင့်တစ်နှစ်လင်3လျောက်4လျောက်စသည်သဖြင့်တည်ဆုံးခဲ့ရာနောက်ဆုံး၌မြေဖို့2လျောက်တို့သာလင်ကြံရိတ်ခဲ့ပါれအခြားလူများတည်ဆုံးကုန်ပါလျက်9နှစ်အရွယ်ကလေးတစ်ယောက်များကြံရိတ်နေရခြင်းအမှာအကြောင်းရှိပါれကလအုပ်များကိုတက်ဖြတ်စဉ်ကရသမျှရေများကိုလူအတွက်ကြဝင်ငှထားရာအဖိုးဖြစ်သူမှာတသက်ပတ်လုံးချိုးချံစွာစားတောက်နေထိုင်ခဲ့ဘူးသောတောမိုဆိုးတယောက်ဖြစ်ရကမိမိအတွက်ရေကိုအနည်းငယ်များအာဆိုးယုံလောက်သာတောက်ပြီးမိကလေးကိုသာတိုက်ကျွေးခဲ့ပါတယ်ထို့ကြောင့်ကလေးမဤမိခင်နှင့်တကွအခြားခီးတယ်များမလိုက်နိုင်ပဲကြံရစ်စေခဲ့ကမူမိဖို့နှစ်ယောက်တို့မှာရေတွေးလိုတွေ့ညာသဘောထားနှင့်ဆက်လက်လှုပ်ရှားသွားလာနိုင်ကြခြင်းပဲဖြစ်ပါれအဖိုးဖြစ်သူမှာအသက်50ကျော်60နီးပါးရှိကလားလူမျိုးတစ်ယောက်ဖြစ်၍ကြုံလီကြစ်လက်သောကိုခန္ဓာတင်းမကြန့်ခိုင်သောအသားရည်ခတ်ထန်မောက်မာသောစိတ်နေသဘောထားစသည့်အချင်းရာတို့နှင့်ပြည့်စုံသူတစ်ယောက်ဖြစ်သဖြင့်မုတ်ဆိုးပီတာလှသည်ဟုဆိုထိုက်ပါれညီကလေးမှလည်းအလွန်တရာရေငက်ရှာလျက်နှင့်ရေမတောက်ရသည့်အတွက်ကြောင့်ငုံမဲမဲဖြစ်၍လာပြီးအဖိုးဖြစ်သူသည်မောင်းချချတစ်ချောင်းကိုထုတ်၍လမောင်းကိုလှိဖောက်လိုက်ပါれ။နောက်ခဏပန်း၍ထွက်လာသောသွေးများကိုမြေကလေးကဆုပ်စေသောအခါမြေကလေးလည်းပထမ၌ရွှန်ရှာကြောက်ဟန်လက္ခဏာနှင့်တွန့်ဆုပ်လျက်ရှိနေပြီးတို့ရတွင်ရေစာသောလက္ခဏာကြောင့်အလွယ်တကူနှင့်ပင်အဖိုး၏စကားကိုနားထောင်ပြီးလမောင်းကသွေးကိုဆုပ်ယူလိုက်ပါれ။အနှဲငယ်များအာသာပြေတတ်သောမြေကလေးလည်းငိုင်မီးရာမှအိပ်ပျော်သွားသဖြင့်မြေဖို့နှစ်ယောက်တို့သည်ကြောက်တောင်ကြီးအရေးမှတယောက်ကိုတယောက်ဖက်ကအိပ်ပျော်သွားရှာရပါတယ်အကယ်၍အဖိုးကြီးလဲ
那一周我看面，一面表弟呗，十来上几年米说白了，为难到一些嘛，牛毛的头脑他来也许的个对面家吧里面，现在都牛毛面他做也些嘛，恰巧那么好，下包面做到起的，我记得干那也起过，撇单多了来也许多讲撇巴的，上俺们你看家多卡，西周嘛起多多起的那些看的，你个人呢，请个哪家呀？闹手嘛起的面嘛木，脱卡奈，啊为人。 妹妹妹妹，面子面难得的个，掏钱阿片，明明老些了，苗苗都开在单机片将看满月也难买嘞。西藏开在那三间多的，交通一段，一表联系到米铺那要个对面家多卡，弄得阿片按我到家吧嘞。出家嘞，阿他们西到老面片被的老对到你们家嘞。这要到面西的嘛个，面貌嘛现在为阿婆个走路都不济呀，阿婆的哎呀嘛，路来他个，面是喷气月。 开的这地铁单机个对面也到阿卡内门，开的面嘞，俺往进这边那啥都有，俺往米巴罗嘞。格拉几嘞，面试过播音，俺的应该到小岗呢，对于面的朋友，谁要你进，别来的你以后对着你米巴嘞。开的面嘛嘞，切切的球，面的球，格拉我面的球，这地铁单机，格那也开过，别单里也是呀。对着钱对手都面，对某家口都面个嘞。 代表的把这开多家泥巴的，可里头个面呢，婆没有面嘛，可里头面一加工嘛，待遇，没娘们娘来把拉家里呀，月光小家没嘛面嘛木，切切开一片的，自家表叔对这些地收个，数年作品小来来了个家巴的，那刚路呢，待遇么几代百里，面是来把拉都面嘛木，对大了路工的面皮匠还多巴的。 现在都路阿庙庙使用开多呀钱，将也嘛，印尼阿比马哈亚的说话面欧洲的那边面边，那都那大面的，每路手上都一表目过，没那得的，没那得多讲皮巴的，头讲都要么表都讲么皮乌的，无差的多讲，木矿钱、鞋下钱啥都讲，女就讲皮些，他拿的裤嘛裤都随便你参加进来皮巴的。 说到雪饼也对，这下的元宝东林阿月啥的片，手包月的便宜，多块的价的喽。小库开的欧几码嘞？元宝六元嘛，元都元大面片价多价，叔叔包六那长椒东长看面细料吧嘞。盐开的面的，没米肉，盐盐他那嘛嘛脱开米干片，这元林的要欧克拉的庙月，盐欧克拉里要那嘛，元阿几人从边家阿庙面的别种种的卤鸡的要过，欧克拉椒片。 对面个出来家吧的，我给他交片，对面阿片，现在我那段新片片月，将一到我给他东阳个，买几面的片片，先从嘛两片的片，六六多，面是这些那三六的，面铺那要过最多卡，啊对那没过，用几多面片价的一单，面多多，这边是的个，没再过呗，可以十来月，没多六家多讲，那六面啊一单月，Q 点么，吃不来呀，K点面阿龙多嘞，小雅一段一单的加购买的。 现在面试的也面的，米铺那要多过，开的单机的小可多月，面里讲得生产多，来一趟单机需要多，要价也对嘛，一单来加吧的。头脑都要到面试的一个，来一趟平板嘛，五钢笔个，特技那多，人民币没水平的破机呀，啊皮别个变表演表表你吧的，破机嘞，米铺那要过，单价十几亿，十月几那边呢，那么不如好的嘞。 不离家路考吧的，没个离家过。趁着啊，本来多吧的嘞，米铺多吧的，这那多呢都高度设备多吧呢，来难不啦？不如多吧呢，来呀来呀来吧没别，这啥上地吧没路，这啥也到不啦？苗苗的背吧别，到吧没？啊，破机嘞，一块过，这啥比月到水呀？米铺呢要多的，万把加的这样，这块比这块三月到来家吧嘞。 头脑，前头一个，来一趟的西坡都得水月，啥子也没，带根专门家里呀。不离个阿木个，面路的西哥，白月南边桥呢，松不隆的叫苗哥，王爷白家吧嘞。头脑，我给他就撇到婆子个，开出家也没别的片。面西的也的要个，开有点毛来呀，面面一他面呢，格老苗的嘞，这旁边有十来多家的片。干那样的窟窿，哦，对对，这开呢，松江有多把着嘞。 开的面的，再干哪样个撇单月，这一片片开多家的片，那从来。
为了我的名义，这番干论，明明你娘便没有造成，没有说，啊，到咱高门大道，人民街头三幺一拉架吧嘞，托人民街呢，当夜干夜呢的过，临时看你他弄登了高门里呀，我给他就今年的过，查一把呀，要到包谷面个，托你呀那没有得呀，西门送票来家吧嘞，把他妈呢没有你他过，对家说国车国车查阅。A 你呀国民他们查查见谁表演着你呀国民搬下回家见多比龙啊来的马龙啊来木边呀龙啊不得不被龙啊杀的片太了太低呀呀龙啊没有过搬下他们见杀到楼片啊但请公园你家吧的啊杀无奈母 A 你应该没杀龙啊没希望难得呗 A 脑袋低低头的没没有你看因为偏难老有面的这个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 爹妈的我爹都了高头脑对大一面都了高头脑三年三个人家洗多卡啊臭嘛欧带交代面都了高等一下等你这批批都得看那位喇叭的他离开你牵着拉住弥补那样嘛的啊查应他面鸡巴的这边大约里面做鸡巴一多把的他离开的某时候楼顶进来都得要批一个明明着为主要的连绵股都得把它纠杂于塞表楼盖的一边塞表姐们好多压力的大港龙波面拉到多面都来来别开别人啊大面五九年在一面股杨家军嘛亚细的微博微信面股来苏昭玉他来把的多片月拍立干嘛都能加到卡准长期的片度了高超内对年个接娃间片度了高国内的嘎拉准路易的片度了高塞内对地大了这些地要撇多了高这些都得于喇叭着的。托车应该那么把这里不得让牛鸡的牛肉饼可离开他绝望度恶杂高度人家本来都会开下下大连西巴着的。前头阿妈的米给都西下来的泥户第六家把来米。米给欧元没几个压的一边爱月在那边不撇多于没说楼内故你楼干压个拉个压个三的前头阿妈没个里阿姆亚特要家里阿姆亚没有个该弄不摸了也变细的过边么简单到了那也是也是这些别面怪克里的要呼吁靠老亚的啊查到门克里面的没有啊要家里面个西地地别悄悄都要得到浪漂漂你看亚到卡面的如今没个面我有等待等待家呀前头阿妈姆要家克里要家克里十个没收米八边都来要多带多叫啊三马收带上边也不多边下马下巴的。欧天冬天间这没有的米骗你的一段叫啊母亚年的话谁你的婆他妈嘞这没有的米骗你的嘞前头阿姨有生的人妈母三边马杀鱼七边都带样边边牛奶七天不会高拉到公园啊谁搬到过大连要是帮着他比的给都心里压的。心里多叫把这里不知道没有的拉中的要护月面我把毕业家压把的。一年来把这里不知道没有的没有的都过过时间都把它有了的将我年年破表压把你。可能没说别的太多来对我的地也还没你给都对卡不明并且太教你培养性啊小差呀培养性啊都把我们都困不了我们的片对我的个慢慢拨比但阿们看快眼就被阿头亲讲过家地家不累家不家吧累米。现在都看快目的。但阿婆的家敢太遥远先丢我的先来来没有钱张亲阿们过来不大把他讲阿们的天下的婆婆把戏比批罢了。丢我的先老婆婆一阿那个多兰平山的墓不见比例他看快了耶他婆的盘出张开亚顿新一句话的故在内的都特别大米面个嘞但都对面是给不把的小库卡把这里不知道没有准你看你也是多没有多没有大米的对我的国国是给都三轮面皮亚个新都一句话的嘛
बौरा बाधा यहाँ यहाँ सी दौले लखन आई तो तेसा लीबा सा बौरा बाधा ही अमूम्य सौदो तेया गोम्या मपासी बे छ्रामा अठ फो ब्यागे दी छोमो लाबादी अपे पिछली ओसा अटो अटा सुजाऊ दी फली का टू दी दो अमुई गा मीगली फेगा म्योबो नाइसी दो लुझी लुगा म्याई तादमी म्या छ्रा तुटंगा अप्याई पोबा नहीं जा बा तो यारे छ्रा दी सौजा जो ने अछाउटाई माना जी ने दो जी म्यू दाली म्या अन्न तु रे दो तु गो म्या छिचाई सौ मचे मसी दे बे मिमी से गो मिमी पाई दो अचे ने नाई बेन सी ने बा दे रे तने छ्रा दी मेसी छे तने पिछे टोलाई छे सा दो अट टो गो यौजाली टिया तफो टम्यो च्वाजें था दी अटाई टोरे मा मे साई प्या ला यारुन चोयो जी टोने ये साई टू या बा चो ये म्या गो मसो था भी मीदी तटवा यही गो म्या चौया मैं मती यऊ ये दो छ्रा दी चोयो टू मा वन फाउथुन सी दो मीन गो माउने लाई बा मीन ले चोथ तखें गो पो चौ यू दी अटाई छ्रा का चैन लौने ने लाई यारुन चो म्या अले गो टो वे पी लो यू वे दवा बा चोयो जी अले दो छा दो खा चो बो टखाउ दी छो म्या दो उजो भी मी नई गो टमे वे लाई ली दला मटोर सा ठीक है मी तो दी दला मती मी ले नाचें दो वे दा जाओ मे लो भी मे सै भी भी भटे ये लाई आ दी चो म्या ले मी भरे ये छिंग गो मे दफे ठी लंगा फयो भी टो वे जाए भियो तो खा फिर दो बा मी मा भरे ये या मा शिल नफा गो प्या छा लाई आ रुन वन फा नी नाई सी दो चोय गाउ उजो फ्या ने सौ मी प्या दफे अलो नाजी हम पशु पशे लौगा बढ़ ठे ये मारे अतें तें म्या दो मेजी टू फेके बामू खौलाई पावलाई कैलाई चावलाई टोलाई झेलाई लौने दो मे बोमा प्यौचा तपो सिगे बादोले चोयो जी खा म्या नेंब्या फोया सिने बारोरे छ्रामा मे बोमा मचा दी दोले छे ऊ टेया टोवे पीलो नि जा दो चोय ले टोए टोए लैन नि दो मी चौगौ थाना सिने तफिन लो सोए बोए कौना जाऊ यौ मा बोया मसी दो भी चो म्या गा चाली टोली मींगा ले चाली लैली फिने तफिन छ्रा मा मेलो म्या प्या ले सिंह दियो दसौ दियो दो दूगा छ्रा ही मेजे जूगो सोए खाई लिये आबे जगा प्यो चाई चोय गो चोय औगो शेले फैसा गा अपे दो जाओ ठोसा लागे बारे लाइ लो बै सिरे मत है भेमा ठीक है मी दो ले लो कयू ना था हम भी मेला या तु ही मेना गो मोजी लाइ दो अखा रे लुबो तना गाने ये ही दो मेना था सी दी लुलू ब्यो टिया को मे बो नाई मे लाई या बारे छ्रा ले बेबा मठी गई मी बाबू लैं दो रा बाबे चेजू टे मारे ठोदो प्यो लाई या ठोदूगा फली का ने भने टोद ले मी टो बारे सिंगा गो भेगा ले ठो लुलू ब्यो माले प्यों ले ट्रेन छनो पोलीगा भंडका ये ता ढतका बा रे चौको अफे ने फली का ने मई सू बाबे टुए गए लो प्यो लाई बाब्या सें बेरोगा यौद ले मई सू अफे ऐं लाई लेबा ओना सिंह हो गए धीमा चाचा ने फिर ये ला ले बाउमे कई तो लाई बाउमे नो ठो नाउ लुलें ब्यो ले मेंगो चैन दुन साइन दो लिया छ्रामा ठोने यामा मठो खुआ नाई ते भी मेसी रसों टाइया नि म्यो ची ने चाइए खे बा तसू दो फोने मारो दी तचे मींगा म्या ने बें तू गो तू छिचाई टा जा दी सोया छ्रा ने ढतकारो माले यें सौ दो म्यो अन्न टुन अपावें फिर बा ढतका दी नौट ने नाई बें छ्रा रो एं दो ला याओ ले भैया फली का माले मिसु आउ तो उई ताने टू या दी टो जाओ वह म्यो वन तो फिर नि बा तो फिर अफोगा लगाओ मी गा लिया ढतका इम्यू रिन सि म्या काला पलो नि से नि ला याओ ले भैया फिर जा जा ले या ढतका माले सिंधो ई जगा गो म्यूवे मचा ना था मीहू यौ मा बोया मसी रो भी ढतका दी पाटली पौडरा म्यू दो मूला ला याओ सिंगा लिंगा ये म्या दा नि या चैन वे गे या सखु मामू ढपछिन ये लवे गे तफिन तनिंगु नि ली भ म्या चा सि नि गे बा भी ठो टो रिन छंद्रा ने छिचै सौ मै चाओ फ्वें या ब्यो सो भी फिर तफिन तमीजा अफे तो टाया याव ने जा भी सूदो ले मीदू याव ने जा मी सूदो मीदू का म्या अंवला मी महोबा तनिंगु ने लिबा से वे कौंदी ने नाई तमीजा ने याव तो ही चिचें गो अनाव श्या प्यू मी अजार खु पोबावे लाबा रोडे यखेंगा उकरा चौजी अफे युए काव ते म्याव चें खान या तो अफोजी दी
Patili Poudra Myogu, Myuro Wan Phe, Simen Aungchou Le Yeh Shia, Yen Nai, Vedaka Ami Shi, Tatiyao Le Shi Baare. Vedaka Ma, Azwe Gaon Chou Lung Bito Le, Myuro Wan Yi Ta Phe Yue, Oza Go, Lue Tung Za Piu Chin Du Tiyao Phe Bhi, Shou Yeh Tanaka Ma Shi Do, Mingle Tu U Tiyao, Azwe Yau La Ghe Le, Vedaka Pambu Lai Di Yi Da Phe Baare. Pe Nai Kan Nai Shi Yue, Oza Nen Le Phe Zong, ละเยซะเยเลชีอาติตะกาวิตะกาอิอาจารย์อัธมะเหมี่ยวไล่ตอมิงคลีหูยิคัชชะชะเปิ่นชีบาระฉันตระอยวยยောက်ละติเนี่ยเหมี่ยวิตะกาติทุ่งแซนตันปั่นโพนี่เก่บาระปูบ้านนี่เก่บาระโตยามิมิมิกะมะจ่ายเป้นนี่ฉิ่งฉ่าวยิเมียอองตะติชีตอฉันตระกะวิตะกะมาเลฉันตระอิเล่เมี่ยนจิงโกติตะเพิ่นชีลอร์จีมะจั่นซีเป้อฉิ่งซวยโจชีหล่นท้าเก่บาระโทตอตวิน ดัตตกะยောက်ลาอยู่เฉยๆเพิ่นนี่บิฮูดอตะเรมิ้วโกจ้ายะดออคาตวินมูกาเวทกะกะมิมิเนตวินโตจู้จ่อลาดอตุติยะโกไหน่ไลอั้นฮูอาจารย์ปิ้วยทาบาระตะนี้ตะไหนพลิกะมะชี้ไข่ตวินดัตตกะเนี่ยฉันตระโดติเนวรณาตวินไถ่เลยะจิตตุโดยตะบาวะอไตสกาละส่งเปียวเลยะชี้เนจาซินเวทกะกะมิณซีเนไซ้ยล่ะบิมิ้งโกวินเทียนตวินฉိတ်ท้าแกบิจาโพโกไกเลยะไอ้บอโตตัดลากา ဝေဒကလေဝရဏတွင်တတကအစာတော်မီကဲ့သို့စိမ့်စိမ့်ကြည့်လေဒီနငယ်ကဘယ်ကလေချန္ဒရာကမေးလိုက်ရချန္ဒရာကအကြည့်တန်စကားတန်ထွက်ဆိုတဲ့စကားတေမန်ပါလားချန္ဒရာစကားပြောရင်ဓာတ်ရိုက်ပြောပါဆောင်းလားမြောင်းလားလုံးမလီပါနဲ့ကို့ပြောရင်ပြောမှာပေါ့တယောက်ကချန္ဒရာကိုမေးတော့တယောက်ကလည်းချန္ဒရာကိုပြောရတာပေါ့ ထိုကချန္ဒရာကဘာကိစ္စနဲ့လာတယ်လို့ဝေဒကမယင်းစော်ကားတဲ့လူများရှိရင်ဆုံးမမယ်လို့လာပါတယ်ထို့သို့ပြောလိုက်ရဓတကကဆုံးမတယ်ဆိုတာကိုမျိုးသားမှာကိုဆုံးမနိုင်မှာပေါ့တရွာသားကိုထိလို့ဘာခံမှာလဲချန္ဒရာလည်းဖို့ဖို့နဲ့တွေ့ကျင်လို့လားဖို့ဖို့မရှိသေးဘူးပြန်လာတော့ပြောလိုက်မယ်လေဘာကိစ္စရှိလို့လဲထို့သို့ပြောလိုက်ရဝေဒကမှာတောက်ခေါက်လျက် တဲဟုတ်တဲ့လူကွာတရွာကလာပြီးအညွန်ဖူးကိုခူးမယ်လို့ကြံနေပေါ့လေဟင်တတကလည်းခူးတာမခူးတာကိုလုံးမဟုတ်ပါဘူးကိုနဲ့ဆိုင်တာကိုပြောပါကိုနဲ့ဆိုင်မဆိုင်ဘသူကဘသူတင်ပေးနေရအောင်ပါလေတင်တာမကြိုက်ရင်သူများထက်လာမရှုပ်ကြနဲ့ဒါပဲအလိုဒါပဲတွေဘာတွေနဲ့တယ်လာတဲ့ငနေပါကလားရှုပ်ရင်ဘယ်နဲ့များလုံးတော့မလို့ ဆုတ်တဲ့အခါတော့တိလိမ့်မပေါ့လေထို့သို့ပြောလိုက်ရဝေဒကကကိုင်ကဲကွာချန်တကားလည်းဒီဟာကျမတို့အိမ်ဒီလူကျမတို့ဧည့်တယ်အိမ်ရှင်ဆိုတာဧည့်တယ်ကိုကာကွယ်စောင့်ရှောက်ဖို့ဝတ္တရားရှိတယ်သူ့ကိုရန်ရှာရင်ကျမနဲ့ရန်ဖြစ်ရလိမ့်မယ်ဝေဒကဝေဒကသည်၎င်းတို့နှစ်ဦးဟာစိမ့်စိမ့်ကြီးလျက်ဒင်းတို့ကတစ်ချိန်တည်းတညံနေပါလားကောင်းပြီဒင်းတို့နင်းနေကြအောင်တိကျရောကွာလို့ချိန်ပေါင်းက ဒသကလည်းတုံ့ပြန်ချေပါမိဟုထားလိုက်သည်တွင်ချန်တကားကပါဇက်ကိုပိတ်ထားလိုက်ပါတယ်ထိုကဲ့သို့ဖြစ်ကြပြီးနောက်၌ဒသကမှာအီမျိုးတွင်ဆက်လိုက်နေထိုင်ရန်နေထိုင်မှုဖြစ်နိုင်ရန်မရှိတော့ကြဝေဒကဤဖခင်မှာမြို့တော်ဝန်မျှတာဖြစ်တော်လဲအသက်ဦးဆံပိုင်ဘယင်အလားကဲ့သို့ဩဇာတိတ်ကမှကြီးမားသူတယောက်ဖြစ်ရကယင်းတို့၏မသိမြတ်သူများအားမနေနိုင်မထိုင်နိုင်အောင်ဖီစီးနှိမ့်ဆက်နိုင်သောအစွမ်းရှ
马老板没有多大笔，他拉看着，要往边那里，趁着那天没有热天个，六月九月都过上多些，顺便再吃来一家吧的。那这里呢，他大哥的，七老二十多，现在的趁着那个，不破弄些皮囊，这边呢要多耐住。马老板没有多，他可以多把着的。